Thlacam ṭi hna usih. Kan daw biktu kan biakmi kan Bawipa le kan Pathian a hmasa bik ah na min thiang kan in thangṭhat. Kan lung ai lawm tuk. Thonghnih le kum 20 harnak tampi chungin COVID-19 pulrai thinphannak tampi lakin thinlung retheihnak phun dangdang tampi lakin nangmah nih na kan chanhchuah i lunglawmh biachimnak he kumhlun na kan thlahter lawng hmanh si loin lawmhnak biachimnak he ruahchannak thar he kum thar zong na kan donter caah Bawipa kan i lawm tuk. Na min thiang kan in thangṭhat ko. A hmasa bik zarh pani ni thiang ni sunglawi zongah nangmah min kan in thangṭhat khawh caah kan lung ai lawm tuk. Bawipa kan Pathian, Camp Victoria i a rak phanmi, hika he ai pehtlai rian a ṭuanmi, hika hmun i ummi an si zongah, Kawlram dang hmun dang hmun thum i a ummi an si zongah, ramchung ramleng a ummi vialte kan u kan nau hna vialte an si zongah, Bawipa kan Pathian, training a tuah cuahmahmi, hika hmun i training a tuahmi an si zongah, Kachin ram i tuahmi hna an si zongah, an dihlak Bawipa nangmah nih na Thiang Thlarau in lam va hruai hna law, minung pek khawh lomi na ngamnak, daihnak, lawmhnak, thluachuah vanluhnak vialte va pe ko hna. An thil timi kip ah khawng pemter ko hna tiah an cah thla ka cam. Pumsa a dammi siter hna, thlarau ah ṭhawnter hna, ruahchannak an neihmi ṭhawnter hna law, chunmang an neihmi maw Pathian hriam ṭhatter ko hna ti zong an cah thla kan cam. Bawipa, anmah he pehtlaimi an nupi an fale vialte hna semmawng in Bawipa bawhte tiangin, naupawi liomi tiangin, nungak tlangval tiangin an dihlak nun nangmah kut ah kan in pek. Thluachuah vanluhnak pe hram ko hna. Bawipa, voi tampi cu khua an ruat ve. Zei ruang ah dah ka hmun ah ka phak? Zei ruang ah dah hi dirhmun i ka phak? Bawipa kan Pathian, hi dirhmun in mi tampi nih an ngamhmi zong a si lo. Ngamh ngam ding zong a si lomi si. Bawipa kan Pathian, nun thap in, nunnak pek in pumpek rian a ṭuanmi hna an si. Cu lio ah kan Kawlram cozah nih an dawt thlengmi hna an si lo. Dawt thleng lomi an si. Kan miphun zong nih maw Pathian uar hnga tluk le dawt hnga tluk in kan dawt khawh lomi hna an si. Cu bu ah Bawipa nangmah an in thim i Bawipa kan Pathian, zalonnak tling an thim i daihnak tling an thim ruangah hika hmun ah an phak a si kha nangmah nih na hngalh, anmah zong nih an hngalh ve. Hi bantuk lio Bawipa tukforhnak nih a kian ve naisai hlei hna lo. Harnak zong an ton ve ṭhiamṭhiam, lawmhnak zong an ton ve ṭhiamṭhiam, ningzahnak zong an ton ve ṭhiamṭhiam. Cuticun lawmhnak zong hnangamnak zong an ton ve ṭhiamṭhiam. Hi lio caan ah Bawipa nangmah he an nun ṭhen sawh hna hlah, thlawchuah hna, lamhruai hna. Hika hmun te zongah maw Pathian na biakinn thiang dir in pastor nei in Bawipa na sinah maicaam ser in thlaza cam kho zungzal min si caah kan lung ai lawm tuk. Israel miphun kha maw Pathian min mei tom i lam na hruai hna i Joshua hmai ah na dir i ṭih hlah, ṭhawng ngai le ralṭha ngai in um ko tiah na rak ti i a herh ahcun Bawipa nika hmanh na tlaihpiak hna i ral na rak tukpi hna i teinak na rak pek hna bantukin miphun le ram caah teinak a hmumi siter hna law Bawipa kan Pathian, nunnak pek in rian a ṭuanmi vialte hna zong upatnak kan pek hna. Kan thinlung chungah tuanbia an nei, miphun chung zongah tuanbia an nei. Na dawtmi na fanu na fapa vialte hna zong Bawipa damnak pe hna. Tinhmi ṭha an neihmi chungah ai lunghmui i ai daw i Bawipa cutite cun a teima min si khawhnak lai a thar in nun nangmah kut ah kan in pek. Kan i Health Concern Volunteer Group zong anmah he rian ṭuanṭi khawhmi hna caanṭha kan hmuhmi hi kan van ṭha tuk ve. Na thluachuah a si, kan i lawm tuk ve. Kannih zong hi bantuk rian ah hmailei zong ah ai pe chin kho lengmangmi kan sinak lai kan bawm. Tutan ah maw Pathian, Emmanuel Chin Baptist Church Dallas i ummi an si zongah, Creation Chin Baptist Church Sherman Dallas peng i ummi hna an si zongah, cu hna velngeihnak cung zong kan i lawm i a ngaingai te ti lo ahcun Bawipa petu hna hi tingcotu nak hmanh in an i lawmh deuhmi si. An thluachuahnak nangmah nih na theihpiak hna. Thil ṭha an tuahnak ah ai lawm zungzalmi va siter ve ko hna tiah thla kan campiak hna. Bawipa kan Pathian, thong hnih le kum 20 le kum khat kar an hlannak an lamthluan vialte ah khuaruahhar na kut cak in lam hruai ko. Tuah Bible ca kan rel bantukin Bawipa khe bochan law nangmah fimnak kha i rinh hlah. Na kalnak kip ah amah kha hngal law amah nih na lam a tluanter lai timi hi an lungthin kan lungthin tlap cio cungah ai ṭial i nangmah an bochan i Kanmah fimnak ai rinh lo, nangmah fimnak ai rinhmi na fale kan siter ko. Bawipa, chunmang a neimi hna nih cun zan zongah arfi an hmuh khawh i chun zongah arfi an hmuh khawh i cuti te cun arfi lamhruainak an zulh tikah khuaawng pemhnak an hmuh bantukin nang cu kan arfi ceu hung si zungzal law lamhruai kho hna. An hmuh khawh lomi, an theih khawh lomi thil thuk zong hngalhter hna law Bawipa a bik in subject nih kan chimh bantukin unau rual rem tein khuasak ti zeitluk in hme a ṭhat i a nomh. Aaron thlung in a khabe a khabe in angki hong ah a vung luangmi olive chiti bantuk a si timi dawhnak vialte, damnak vialte kha an nunnak chung a luang hram ko seh. Miphun a kan funtom tuah, Bawipa an nun hmang ko. Bawipa pumpek in rian an ṭuannak mithiang Paul nih a kan cawnpiakmi cu nan nunnak hi a nung in pekchanhmi raithawinak bantuk siseh, cu bantuk cu Pathian biaknak taktak a si timi kha annih zong an nunnak ah Bawipa a hmangmi an si kha van philh sawh hrimhrim hna hlah. Nun thap in nun raithawinak an neihnak cung kan i lawm, kan upat hna. Nangmah zong nai lawm tuk ve lai. Pehzulh in lamhruai hna law, thlawchuah hna law, cuticun miphun he kan ram he thukpi in ai pehtlai i teinak a hmu i daihnak a hmu i zalonnak tling a hmu i hnangamnak tling kan hmuh khawhnak lai. Eden dum ah an nun i sersiam hna law, cawhnuk le khuaite liti a luannak Bawipa kammi ram bantuk zongah kannih zong kan tinco khawhnak lai kan sining vialte nangmah kut ah kan in pek ko. Kan ralpa Satan nih a lamkip in a tukforh hna lio ah nangmah nih veng hna. An in khawh lo dingmi tukforhnak vialte chung veng hna. An nun, an pum an i peknak, an sining vialte na sunpar na lianngannak caah hmang chin lengmang ko hna tiah kan nih kan khamtu kan Bawipa Jesuh Khrih min thla kan cam pa Pathian. Amen. ဒီကနေ့ဟာမင်္ဂလာပေါင်းနဲ့ပြည့်စုံတဲ့နေ့ထူးနေ့မြတ်ဖြစ်တယ်2021ခုနှစ်ပထမဦးဆုံးသောဥပုသ်နေ့တနင်္ဂနွေနေ့လည်းဖြစ်တယ်။ဘုရားရှင်ကိုအာရုံပြုလျက်အတူတကွဆုတောင်းရတဲ့ခွင့်နော်ဌာနထဲမှာဝင်ရတဲ့ခွင့်တချင်းဆိုထောမနာတချင်းဆိုပြီးတော့ဘုရားသခင်ကိုဂုဏ်ပြုရတဲ့ခွင့်ကျွေးရသောအခွင့်ကိုရတဲ့အတွက်ကြောင့်ဘုရားရှင်ကိုယ်တော်ရှိဥစွာချီးမွမ်းတယ်။တရားငွေကိုမောင်နှမအားလုံးကိုလည်းပဲယေရှုနာမအဖျက်မင်္ဂလာပေါင်းနဲ့ပြည့်စုံတဲ့နှစ်သစ်ဖြစ်ပါစေလို့ဆုတောင်းမေတ္တာပို့ပါပို့တာပါတယ်။ထူပဲကျေးဇူးတင်တယ်။ဒီကနေ့ကျွန်တော်တို့အတူတကွနှလုံးသွင်းပြီးတော့တရားဒေသနာစဉ်းစားဖို့ရအတွက်ကျွန်တော်ရွေးချယ်ထားတာသုတ်တန်ကျမ်းအခန်းကြီး3ထည့်ဖြစ်ပါတယ်။အဓိကမိမောင်းထိုးသွန်သင်ပေးတဲ့အရာကဘာလဲဆိုရင်ဘုရားရှင်ကိုကိုးစားပါကိုယ့်ရဲ့ဉာဏ်ပညာကိုအမြင်မပြုတ်ပါနဲ့တို့ပြုတ်လျင်တင်ရဲ့လမ်းခရီးဟာဖြောင့်ဖြိုးလိမ့်မယ်ဆိုတဲ့အရာဖြစ်တယ်ဒီဟာလေးကို2021 2021လာမယ့်အချိန်အားလုံးအတွက်ကျွန်တော်စိတ်နှလုံးထဲမှာအတူတကွရေးကြအောင်နော်သိအရေးကြီးတဲ့အရာတစ်ခုဖြစ်တယ် Home Alone ဆိုတဲ့ဇာတ်ကားကိုကြည့်ကြဖူးသလားမသိဘူး Home Alone ဆိုတဲ့ဒီဗီဒီယိုဇာတ်ကား Home Alone 2 Part 2ကြည့်ကြပါလားမသိဘူးအဲ့ဒီဇာတ်ကားလေးကတစ်မျိုးလေးပေါ့နော်ဒီမိသားစုတစုကခရစ်စမတ်အချိန်ကာမှာသူတို့အာပျော်ပျော်ရွှင်ရွှင်နဲ့သူတို့ရဲ့အတော်တွေဦးလေးတွေနေတဲ့နေရာမှာတွားဖို့စီစဉ်ရှိတယ်သူတို့မိသားစုလည်းလူတော်လေးများတယ်နော်ကျွန်တော်ချင်းလူမျိုးစတိုင်ပဲအဖေမေရဲ့သားသမီးက၄၅ယောက်ရှိတယ်ဒါတမကောသူတို့မှာအာအိမ်ဖော်ကအစရွှေမျိုးကလည်းရှိသေးတယ်တုံကြီးနဲ့နော်လင်စီဖို့သူတို့ထွက်သွားတယ်အဲ့ဒီမှာသူတို့ရဲ့အငယ်ဆုံးတဲ့သားလေးကနော် game လေးပါလေးလုပ်ရင်းနဲ့ဗီဒီယိုလေးကိုကင်ရင်းနဲ့နော်လေလေစိတ်မှာသူ့အဖေအမေရဲ့နောက်ကိုသူ့ရဲ့မိသားစုသူ့ရဲ့အကူအမတွေရဲ့နောက်ကိုလိုက်နေတာပေါ့ဒါမဲ့သူ့အဖေနဲ့အင်မတန်မှတူတဲ့ဂျာကင်အင်ဂျီဝတ်တဲ့ပုဂ္ဂိုလ်ကဒီလင်ကနိုင်ငံခြားမှာဆိုရင်တော့လေနေရာတနေရာစီမှာတို့ကတကပေါက်တွေရှိတာ哦သူ့အဖေမေတွေဝင်တဲ့နေရာသူ့ညီကိုမောင်နှမတွေအားလုံးဝင်တဲ့နေရာတခြားပေါက်ဒီကောင်လေးကဝင်တဲ့နေရာတခြားပေါက်နော်ဆိုတော့သူ့အဖေမေတွေကဖီလာဒဲဖီရောက်သွားပြီသူကတော့ဘယ်မှာသွားရောက်တယ်လဲဆိုခက်တီတီနဲ့နော်သူလည်းလိန်ထဲဝင်သွားတယ်နယူးယောက်မြို့မြို့ကြီးထဲမှာသူရောက်သွားတယ် ဂရုမစိုက်တော့ အေးဆေးပဲ တတ်နိုင်သလောက် သူ့အဖေရဲ့ ပိုက်ဆံအိတ်ကို သူက ပါသွားတာကို။ နောက် credit card လို့ခေါ်တဲ့ ဟိုနိုင်ငံခြားမှာဆို credit card ပဲ သုံးပြီးတော့မှနော်။ နောက်ဆုံးတော့ သူ့ဇာတ်လမ်းတော့ ပြန်ကောင်းပါတယ်နော်။ ဘာဖြစ်ဖြစ် ဘုရားရှင်လမ်းပြပို့ဆောင်ချက်အဖြစ် သူ့အဖေအမေ ဘယ်လောက်စိတ်ပူတယ်လဲနော်။ ရဲဝန်ထမ်းတွေ ဘယ်လောက်စိတ်ပူတယ်လဲ။ နယူးယောက်မြို့ကြီးမှာ ပျောက်သောသားတစ်ယောက် သွားရှာတယ်ဆိုတာ လွယ်တာမဟုတ်ဘူး။ အဲ့ချိန်မှာ သူတို့ ခပ်တီတီပဲနော်။ ဒီဟိုတယ်မှာ တဲပြီးတော့မှ သူ့အဖေစတိုင်နဲ့နော် ဒီတယ်လီဖုန်းတွေဘာတွေသုံး လူကြီးအတန်ကိုတုပြီးတော့မှ ကျွန်တော်ဘာညာဆိုပြီးတော့မှနော် booking လုပ် သူ့ကိုသူတော့ ဟုတ်ကြီးဟုတ်နေတာပေါ့။ ဒါမဲ့ ဝင်ရမယ့်အပေါက်ကို သူမဝင်တော့ သူ့အဖေမင်းနဲ့ သူ့ရဲ့ညီကိုမောင်နှမတွေဝင်တဲ့အပေါက်မှာ သူမဝင်ဘူး။ တခြားအပေါက်မှာ သွားဝင်တော့ တလွဲတချော်တွေဖြစ်ကုန်တယ်။ ကျွန်တော်တို့တက်တာထဲမှာ ကျွန်တော်တို့ ဘယ်လမ်းပေါ်မှာ ရပ်တည်နေတယ် ဘယ်လမ်းကို သွားနေတယ်လဲဆိုတဲ့ မေးခွန်းက အင်မတန်မှ ရည်ကြီးတယ်။ The right track လို့ အင်္ဂလိပ်လိုတော့ ခေါ်တာနော်။ မှန်ကန်တဲ့လမ်းကြောင်းကို ကျွန်တော်တို့ တကယ်လိုက်နေသလား သွားနေသလား အဲ့ဒီမေးခွန်းကို မေးရမယ်။ ဘာဖြစ်လို့ ကျွန်တော်တို့ ဒီခက်မှာနေရလဲ။ ဘာဖြစ်လို့ CNA CNF ကို ရွေးနေရတယ်လဲ။ ဘာဖြစ်လို့ ပါစတာကို ရွေးနေရတယ်။ ဘာဖြစ်လို့ ဆရာဝန်ကို ရွေးနေရတယ်လဲ။ ဘယ်လမ်းကို ကျွန်တော်တို့ လိုက်ရလဲ။ မေးခွန်းမေးရမှာပဲ။ ဒီမှာ ပျော်ပွဲစားထွက်ဖို့ ကျွန်တော်မလာဘူးဆိုတာ ကျွန်တော်နားလဲတယ် အလုံး။ ဒါပေမဲ့ ကျွန်တော်တို့ ရွေးချယ်တဲ့လမ်းကကော မှန်သလား။ မှန်ကန်တဲ့လမ်းဖြစ်သလား။ သူများတွေကကော တိမှတ်ပြုသလား။ တကယ်ပဲ ဝန်းဝန်းဝန်းပန်းတတာ လှိုက်လှိုက်လဲလဲကော ကြိုဆိုသလား။ ဒါလည်း မေးဖို့မေးခွန်းရှိတယ်။ ခုန ကျွန်တော် ဆုတောင်းပြီးပြီ။ ချင်းလူဆုတောင်းတယ်နော်။ ကျွန်တော် ဗမာပြည်ဆိုရတော့ ခင်ဗျားတို့ တိတ်မချစ်ဘူးဆိုတာ ကျွန်တော် နားလေရတယ်။ အနင်တော်နိုင်ဆိုင်နာလို့ ဒေါ်စုံကငမ်လောက် စနာအန်ကဒေါ်နာဒင်က ကနိဇုံကြောမ သူတို့နဲ့ တန်းတူဖြစ်နိုင်ဖို့ရအတွက် သူတို့နဲ့ ချစ်ချင်းမေတ္တာဖလှယ်နိုင်ဖို့ရအတွက် သူတို့နဲ့ ငြိမ်းချမ်းရေးဖြစ်နိုင်ဖို့ရအတွက် အမျိုးမျိုးအဖုံဖုံ ကျွန်တော်တို့ရဲ့ တိုင်းပြည်ခေါင်းဆောင်ကြီးတွေ ဒီကလူကြီးမင်းတွေက စူးစမ်းနေတယ်။ အင်မတန်မှ အရေးကြီးတဲ့ the right track ထဲမှာ မှန်ကန်တဲ့လမ်းကြောင်းပေါ်မှာ ကျွန်တော်ရောက်ဖို့ရအတွက် စူးစမ်းနေဆဲဖြစ်တယ်။ အဲ့ဒီချိန်မှာနော် ကျွန်တော်တို့ ကိုယ့်လိုမျိုးအချင်းချင်းအကော လက်ခံနိုင်သလား။ ကျမ်းစာထဲမှာလေ တမျိုးမထင်ကြနဲ့ ညီကိုမောင်နှမလည်း သူတို့ တိတ်မချစ်ကြပါဘူးနော်။ ဂျိုးဆက် ယောသပ် အသက်တာကို သိမှာပဲ။ သူ့အကိုတွေက ဗာလဲ မလေး ဒီတယောက်လာပြီ အခွင့်အရေးရပြီတဲ့။ သူအဝေးကနေလာတဲ့ချက် သူတို့မြင်တယ်လေ။ အိမ်မက်မက်တက်တဲ့ပုဂ္ဂိုလ်ကြီးလာနေပြီ။ သူ့အိမ်မက်ကောင်းမကောင်း ကြည့်ကြသေးတာပေါ့ ဟုတ်လား။ ဘသူက သူ့ကို ကျွန်အဖြစ်နဲ့ ရောင်းတယ်လေ။ သူ့အကိုရင်းချတွေက သူတို့က ညီလေးမောင်လေးနော် အေဂုတ်တုပြည် အီဂျစ်နိုင်ငံမှာ ကျွန်အဖြစ် ရောင်းလိုက်တယ်။ ဘယ်လောက်နဲ့ ရောင်းလဲ။ ပိုက်ဆံ 20 နဲ့ ရောင်းတယ်။ သူ့အသက် ဘယ်လောက်ပဲရှိသေးလဲ။ 18 နှစ်ပဲရှိသေးတယ်။ အယောင်းခံရတယ်။ တုံတုံစင်း ညီကိုမောင်နှမကြားထဲမှာတော့မှ အမြင်အမျိုးမျိုး ကွဲနိုင်တယ်။ အဲ့ကြားထဲမှာ ကျွန်တော်တို့ ကိုယ့်ကိုမေးတဲ့ မေးခွန်းထဲမှာပေါ့နော် Are we in the right track? ကျွန်တော်တကယ်ပဲ မှန်ကန်တဲ့လမ်းကြောင်းပေါ်မှာ ရှိသလား။ ဒါ အများအားမေးရမယ် မေးခွန်းဖြစ်တယ်။ Kan zawh mi lam hi a hmaan mi lam a si maw, a hmaan mi lam cungah kan um maw ti cu bia i hal peng a hau mi si. ခရစ်တော်ဘုရား ကျွန်တော်တို့ပြောတယ်။ ငါသည် လမ်းခရီးလည်းဖြစ်တယ်၊ အသက်လည်းဖြစ်တယ်၊ သစ္စာတရားလည်းဖြစ်တယ်။ ခရစ်တော်ဘုရားကို ရည်စူးပြီးတော့ ဦးထိပ်ထားပြီးတော့ လိုက်လျှောက်တယ်ဆိုရင် ကျွန်တော်လမ်းမမှားနိုင်ဘူး။ ကျွန်တော်ညာဖက် ကျွန်တော်တို့ ဘယ်ဖက်ကိုပဲကြည့်မယ်ဆိုရင် ဒါမှမဟုတ် ကျွန်တော်တို့ရဲ့ စိတ်နှလုံးရဲ့ အလိုအင်ဆန္ဒကိုပဲ ကြည့်မယ်ဆိုရင် ကျွန်တော်လိုက်တဲ့လမ်းကမှားနိုင်တယ်လမ်းလွဲနိုင်တယ်ပျောက်နိုင်တယ်ကျွန်တော်စာရမာရအယောင်တူလေးတွေကိုကျွန်တော်တို့ရှေ့မှာထားနိုင်တယ်နော်ကိုလျှောက်ရမယ်တကပောက်ကိုမသွားဘဲနဲ့တခြားတကပောက်အရန်တူတဲ့တခြားတကပောက်ကိုလူသားပြီးပြီးသွားနိုင်တယ်အမမှားဖို့အင်မတန်မှအရေးကြီးတယ်အဲ့ဒီမမှားဖို့အတွက်ဒီနေ့မှာစကားတစ်ခွန်းလေးပဲကျွန်တော်ပြောချင်တယ်ဆောက်ပြီးဖုန်းကချစ်မလိုက်တော့ကြာရင်မပြောစကားတစ်ခွန်းလေးပဲပြောမယ်အဲ့ဒီ the right track မှန်ကန်တဲ့လမ်းကြောင်းပေါ်မှာကျွန်တော်ဘယ်သူမဆိုပါစတာကစနော်လူကြီးတွေကဆိုလူငယ်တွေကစဆရာမတွေကစဆရာဝန်တွေကစကျွန်တော်အားလုံးအတွက်မိခွန်းတစ်ခွန်းပဲမေးမယ်အဲ့ဒါပါလေတန်ရှင်တော်ဝိညာဉ်တော်နဲ့အတူတကွဆုံးဖြတ်ချက်ချပြီးတော့မှလိုက်တဲ့လမ်းဖြစ်သလားဒါမှမဟုတ်ရင်ယေရှုခရစ်တော်ဖခင်နဲ့အတူတကွဆုံးဖြတ်ချက်ချပြီးတော့မှသွားတဲ့လမ်းဖြစ်သလား Bawipa Jesuh Khrih he bia na khiah ti i na kalmi lam a si ma? Asiloah Thiang Thlarau nih fim an chimhnak thawngin bia na khiah i na kalmi lam a si maw? အဲ့ဒီမေးခွန်းပဲမေးရအောင်အဲ့ဒီမေးခွန်းလေးကကျွန်တော်အသက်တာဆုံးရှုံးတဲ့ထိနော်သက်ဆုံးနိုင်တဲ့အထိအမြဲတမ်းမှန်ကန်တဲ့မေးခွန်းဖြစ်တယ်ယေရှုခရစ်တော်ဘုရားကိုယ်တိုင်သူကအဖဘုရားသခင်ရဲ့အလိုတော်ကိုရင်ရှာတယ်ပချန်ဒုနာအမစဘီကကောသူလှုပ်လေရာအတိုင်းမှာဘုရားသခင်ကိုအရင်ဆုံးစကားပြောတယ်ပချန်ဒုနာခါအဟလ်မဆာသူ့ရဲ့လူရင်ဆန္ဒကိုရှေ့တန်းဘယ်တော့မှမထားအင်မတန်မှရိုးရှင်းတဲ့အရာလေးတစ်ခုတည်း very simple ဖြစ်တယ် avoid မိတဲ့အလောင်းဒါမှအင်မတန်မှခက်တဲ့အရာဖြစ်တယ် avoid ဘီကအဟာဘီမီစေ Pathian he nifatin te Jesuh Khrih he nifatin te Thiang Thlarau he bia nan khiak ti ma ခင်ဗျာမနေ့စောစောထားထားတဲ့အချိန်ကနေစပြီးတော့ညအိပ်ရာဝင်တဲ့အထိအမြဲတမ်းဆုံးဖြတ်ချက်ချတယ်။အထမလားထမင်းစားမလား breakfast စားမလားဒီနေ့ဘာလုပ်မလဲတေးပေါက်မလားဘိုင်းကြီးဝဲရမလဲစပင်ဖီးမလားသူများနဲ့သွားကစားမလားဘာအလုပ်လုပ်မလဲငါဖမ်းမလားကိုယ့်အကိုမေးတယ်ကိုယ့်အကိုဖြေပေးတယ်နေ့တိုင်းဆုံးဖြတ်ချက်အမြဲတမ်းချတယ်လူသားပြီးပြီးဆုံးဖြတ်ချက်ချနိုင်သောပုံကိုယ်တွေကိုလည်းကျွန်တော်တို့လေးစားတယ်အဲ့ဒီအတွက်လည်းပဲယာထူးတို့ဘာတို့တော့မှကျွန်တော်တို့ကလူနေရတယ်ဇနီးမောင်နှံအကြားနဲ့ပြောရမယ်ဆိုရင်ခင်ပွန်းတယ်ကငါခင်ပွန်းတယ်ပဲငါဆုံးဖြတ်ချက်ချရမယ်ဟာငါဇနီးတယ်ပဲအိမ်ထောင်စုရဲ့နော်အတွင်းရေးမှုအားလုံးတာဝန်ရတဲ့ယူရတဲ့ပုဂ္ဂိုလ်ဒါကြောင့်ဇနီးတယ်ဟာဆုံးဖြတ်ချက်ချရမယ်မျိုးမျိုးရှိတာပေါ့နော်ဘက်ခိအနာခေအိုင်ကျူလုံးမီဘာမကနုံလောက်ကနေကျူဒီအလန်းဒိုလဲလန်းဒိုလောလောလောဆဲတိတ်ပေါ်တာနဲ့မပေါ်တာပဲရှိတယ်နော်လူတိုင်းကဆုံးဖြတ်ချက်ချခြင်းတယ်ဒါပေမဲ့အိမ်မှာမိခွန်းတစ်ခုမေးစရာကောင်းတာ with whom ဘသူနဲ့ဆုံးဖြတ်ချက်ချတယ်လဲကိုယ်တိုင်ဆုံးဖြတ်ချက်နဲ့ဆုံးဖြတ်ဆုံးဖြတ်ချက်ချသလားဒါမှမဟုတ်ရင်တန်ရှင်တော်ဝိညာဉ်တော်ကိုတိုင်ပင်သလားကျွန်တော်ချင်းလူမျိုးအားလုံးရဲ့အားနည်းချက်အကြီးမားဆုံးကပါလဲဆိုရင်မပြည့်တဲ့အိုးဘောင်ပင်ခတ်ဆိုတယ်လို့မျိုးပေါ့နော်ကိုဟာကိုတိတ်လည်းမပြည့်ဘူးဒါပေမဲ့ဆုံးဖြတ်ချက်အရန်ချချင်လွန်အားကြီးတယ်တရားဟောဆရာတပါးကြောင်းသူ့နာမည်တော့ကျွန်တော်မပြောဘူးနော်သူကပညာတတ်လည်းမဟုတ်ဘူးကျမ်းစာကိုတော်တော်လေးအလွတ်ရထားတယ်နော်အမ်အများကြီးအလွတ်ရထားတယ်သူ crusade ခေါ်ကြတယ်ရွာတွေမှာသူ crusade လုပ်တော့အေးရွာအရန်သဘောကျတာဝဲလားသူတို့ကပြောတယ်ဟဲ့လားတချင်းနေစိုးတယ်တပတ် အဲ့ရွာမှာအတူတူလုပ်တယ်မနေ့ပြန်ဆိုရင်တော့တနင်္လာလေးဆိုတော့ပြန်ရတော့မယ်ဟာခါဖက်ပြန်ရတော့မယ်အဲ့မှာရွာသူရွာသားတွေကမပြန်ပါနဲ့ဦးဆရာကြီးတိတ်ပြောတယ်ကျွန်တော်အတူတကွဆက်လက်ပြီးတော့မှဟိုဘုရားရှိခိုးရအောင်ဆိုပြီးတော့မှသူ့အတွက်ကျွန်တော်ချင်းထုံးဆိုင်ရပါတော့နွားတတ်လိုက်တယ်ဝက်တော်မဟုတ်တော့ဝက်ထက်နည်းနည်းအဆင့်မြင့်တဲ့နွားကိုသူတို့တတ်ပေးတယ်ဟုတ်ပြီဆိုတော့နွားတွေတတ်အောင်အေးမင်းပြန်ကြတော့သူဘာလုပ်လဲဆိုသူတို့အိမ်ရှိမှာနော်ဘုရားကျောင်းရှိမှာဒီကျွန်တော်တို့စုံထောင်းတဲ့စုံပေါ့နော်ဆုမ်နော်အဲ့ပေါ်မှာသူကထိုင်းလူကြီးတွေကသူ့နားမှာဝိုင်းပြီးတော့စကားတွေပြောဟိုမေးဒီမေးပေါ့နော်အစပထမသူတို့မေးလာတဲ့စကားတွေကဘာလဲဆိုရင်ကျမ်းစာနဲ့ပတ်သက်တဲ့စကားလုံးတွေပဲဟုတ်ပြီကျမ်းစာနဲ့ပတ်သက်တော့သူလည်းအဲ့ဒီကျမ်းစာတော့တော်တော်လေးကိုလေ့လာထားတဲ့အတွက်ကြောင့်ကျမ်းစာနဲ့ပတ်သက်တဲ့အမေးဖြေတော့ကောင်းကောင်းဖြေတယ်ဒါမဲ့ဒီနေ့တခြားနာရီအချိန်နာရီသွားလေလေနော်သူတို့မေးလာတယ်မေးခွန်းတွေကအမျိုးမျိုးအပုံပုံဖြစ်လာတယ်ဆရာဝန်ကပဲဖြေမဲ့မေးခွန်းတွေလည်းသူကဖြေလာပြီနိုင်ငံရေးသမားတွေကဖြေရမယ်မေးခွန်းလည်းသူကဖြေလာပြီနော်မေးတမျှမေးခွန်းကိုသူဖြေလိုက်သူမတိတာဘာမှမရှိတော့ဒါနဲ့ကျွန်တော်တို့ကဘာပြောလဲဆရာရေးတော့ဘာလို့အဲ့လိုပြောရလဲခင်ဗျနိုင်ငံရေးသမားလည်းမဟုတ်ဘူးဆရာဝန်လည်းမဟုတ်ဘူးကျောင်းဆရာလည်းမဟုတ်ခင်ဗျမဖြေတဲ့အရာတွေအလုံးကိုဖြေတော့ဘယ်လိုလုပ်မလဲလို့မေးတော့ဟေးနင်တို့မသိတာငါပြောမယ်လို့ငါအတွက်တို့ကနော်နွားတော်တက်ပြီးပြီသူတို့မေးတဲ့မေးခွန်းကိုငါမတက်ဘူးလို့ပြောပဲရမလဲလို့မတက်လေတက်ရမယ်တဲ့ဟလားမတက်လေတက်ရမယ်အဲကျွန်တော်တို့ချင်းလူမျိုးရဲ့ style ကန်ချမ်လုံးစုံကထျမ်ကန်တီမ်ဗီယာအဲ့ဒါမမှန်ဘူး the right track မဟုတ်ဘူးဥပမာတစ်ခုပေါ့နော်သူ့ရဲ့ဆုံးဖြတ်ချက်ကဘာလဲဆိုရင်မဟုတ်ရင်လည်းဟုတ်ရမယ်ဆိုတော့ဆုံးဖြတ်ချက်နဲ့သူလှုပ်လိုက်တော့တန်ရှင်တော်ဝိညာဉ်ကိုလည်းမတိုင်ပြင်ဘူးယေရှုဖခင်ကိုလည်းတိတ်မတိုင်ပြင်တော့ဘူးကုံကုံပြောရမယ်ဆိုရင်ဆရာဝန်ကိုလည်းမတိုင်ပြင်တော့ဘူးကျောင်းဆရာကိုလည်းမတိုင်ပြင်တော့ဘူးနော်သူကအရာအလုံးဖြစ်သွားတော့ဒါကတော့ယေရှုခရစ်တော်ဖခင်တော်ဘယ်တော့မှမလုပ်တဲ့အရာဖြစ်တယ်ဒါကြောင့်အချုပ်အဖြစ်ပြောရမယ်ဆိုရင်တုတ်တန်ကြကျွန်တော်တို့ကိုတွင်တင်ထားတာရှိတယ်ဖခင်ရှင်ကိုကိုးစားပါယုံကြည်ပါကိုယ့်ရဲ့ဉာဏ်ပညာကိုပဲအမိမပြုတ်ပါနဲ့သွားလေရာရာမှာသူ့ကိုကိုးစားတယ်ဆိုရင်တင့်ရဲ့လမ်းခရီးဖြောင့်ဖြူးမယ်တဲ့ကျွန်တော်ဆုံးဖြတ်ချက်ချတဲ့အချိန်တိုင်းမှာယေရှုခရစ်တော်ဖခင်နဲ့အတူတကွဆုံးဖြတ်ချက်ချမယ်တန်ရှင်တော်ဝိညာဉ်တော်နဲ့အတူတကွဆုံးဖြတ်ချက်ချမယ်တန်ရှင်တော်ဝိညာဉ်တော်ရဲ့လူရင်ဆန္ဒကိုအရင်ဆုံးတောင်းခံတယ်ဆိုရင်ကျွန်တော်ရှေ့ဆက်သွားမယ်အရာအလုံးမှာလည်းချောချောမမရှိမယ်ဆိုတာကိုဒီကနေ့နှစ်တစ်ပထမဆုံးအပတ်မှာနှလုံးသွင်းဖို့ရအတွက်ကျွန်တော်တို့စိတ်ထဲမှာဆုတောင်းခြင်းဖြင့်နော်ခံယူကြမယ်လက်ခံကြမယ်အသက်တာကိုအပ်ကြမယ်ဆိုတာကိုပြောရင်းနဲ့နေကုန်းချုပ်ချင်ပါတယ်ဘုရားရှင်ကောင်းကြီးပေးပါစေအာမင်။